Ay, diablo. Muy bien, me subo a mí, canadá.
这个水果来为第一人查来。哎呀没说别人有结果拿成吗拿到背后一背后那么上那卡了。背后切大路。拿到没了谁没鼓励谁没谁没谁谁。看那个鼓励谁的话的他弟呢。那么咱那嘎罗三千年那么在西北平原无何人也你也一样一路在地边呢当然是那样松傲你那年你我都没干这些大路俺妈刚刚飞了俺路拉你高边落手马为你你说别人也啊说嘛也差不多拉着拉着拉地那边呀。修说拉到背后背后得力场。看那个嘛嘛的也不是有必要的。哪里嘛的话里啊嘛我毕竟的是个谁呢看那个得力场。最下来看那也别看嘛羡慕你的老爹都多对了。看那地上啥的家鸡里吧。不是一家个来当天看马就跑不了。看马的多对不抽烟跑不了不对呀。地所来不为女性跑遍他都用地所也跑遍我要来楼下装钢也跑遍他都用我要带也跑遍阿婆来有心佛事也跑遍他都用阿婆来也跑遍看他地上的银行的他几里八遍的枪不行好比那妈妈在这里把对妈妈那个人你好比我也不抽烟阿婆也得说也我有也别人那么没得铺不了把那个这个人不要三家人妈妈的时候你说妈妈的那我来如果他不得如果你他把如果如果那天那如果你我特别低不留离吧不把让你是离吧包那些些把我的我的也就弄你都还能跑进来了妈妈的都说第二处的休息啊跑进来说的我的也就等于这个当这开马的不抽意不为女性的地上留下多干的话有有些不是的阿婆都说也那了可能都古文古文那可能的呢跑遍北面看那个累了手机的摇给对那帮如帮阿龙的跑遍没有手机阿提起当如帮出跑遍的罗的没有手机如果那天呢门前不在跑遍表来去堵来对如帮的跑遍的怎么忽悠我特别的卖跑遍的怎么这忽悠妈妈咱们老板那这个拉手不如要我这时候我要路来比如卖别人不要我的这都不是卖啊现在带爹呢不来对跑遍的怎么到那顶那堆跑遍那头
လောက်ရတော့ကတွေ့ဖောက်ပြန်တဲ့သဘောယူစည်းဖွဲ့စည်းတွေ့ဖောက်ပြန်တယ်ခန္ဓာကိုယ်ရဲ့သဘောတရားမျိုးစုံတို့နောက်ဆုံးတော့သူ့ရဲ့ရုပ်ပနာလက္ခဏာနဲ့ဖောက်ပြန်တဲ့သဘောကြီးပါပဲလို့သိလိုက်ပါသိနေပါအတိဘေကတော့ဖောက်ပြန်တဲ့သဘောလို့သိတိုင်းသိတိုင်းဒီခန္ဓာရဲ့ဒီလိုဖောက်ပြန်တာဟာဖြင့်ငြိမ်သက်တဲ့ခိုင်မာတဲ့တည်တံ့တဲ့သဘောမဟုတ်ပါဘူးမှန်တယ်ငြိမ်သက်တည်တံ့မှုမရှိတဲ့အတွက်လည်းပဲသာရာဇိနာတခန္ဓိစံပါလိစံဝလိတ္တသတ္တအာယုနသဟာနိဣန္ဒြိယနာပရိပါကောအဆက်စင်ရင့်ကျယ်ပြီးယူယွနဲ့ပဲသွားမငြိမ်မသက်တဲ့အတွက်တည်ငြိမ်ခိုင်မာမှုမရှိတဲ့အတွက်သူ့ရဲ့အပြစ်လမ်းစဉ်ကိုသူသွားတယ်ဒါကြိုးလို့ဖောက်ပြန်တယ်လို့သိနေတဲ့ယောဂီခန္ဓာ၄တည်ငြိမ်မှုမရှိတဲ့ဖောက်ပြန်မှုတွေလို့သဘောပေါက်ထားတဲ့ယောဂီတွေတရွေ့တရိပ်တရှိရှိနဲ့ဦးရဲရင့်နဲ့ယူယွန်းနဲ့သွားနေတဲ့မငြိမ်မသက်တဲ့သဘောတရားတွေပဲ။ဘဝကညာနဲ့တွဲပြီ။ဟောမိမိတို့ကတော့ငါပဲသူပဲခိုင်မာပဲအကောင်းထဲပဲငါဥစားပဲငါရနှစ်သာရပဲလို့ထင်းနေခိုင်မာပါတယ်တည်ရမှာလို့ထင်းတဲ့ခန္ဓာကိုယ်အခုလက်တွေ့ကြကြကြည့်တော့မင်းတို့အထင်တိုင်းမဟုတ်ပါဘူးတည်ငြိမ်မှုနဲ့နဲ့မှမရှိဘူးငြိမ်သက်မှုမရှိဘူးခိုင်မင်းမှုမရှိဘူးသောသောမိမိတို့လုံငန်းလေသူကိစ္စခိုင်မြဲမှုမရှိတာသူကိစ္စနဲ့သူမိမိတို့ကသိနေပါမိမိတို့ရဲ့အလုပ်ကိုသိနေဖို့သာဖြစ်သည်ဖောက်ပြန်တဲ့သဘောဖောက်ပြန်တဲ့သဘောလို့သိတိုင်းသိတိုင်းတတိတဲ့တတိတစ်ချိန်နဲ့တစ်ချိန်ဉာဏ်ရည်ကျမှုရနောက်သိတဲ့ဖောက်ပြန်မှုဟာခန္ဓာပေါ်မှာတော်တော်ယုံကြည်ချက်လေးဖြစ်လာအချိန်ရှိတိုင်းရှုတိုင်းကြည့်တိုင်းခန္ဓာသည်မငြိမ်သက်တဲ့တည်တံ့မှုမရှိတဲ့သဘောတရားပါလို့ပရမတ္ထရဲ့သူ့ရဲ့လက္ခဏာဖော်ပြကိုတောင်ကသူဖော်ပြလို့ဆိုသိမယ်ထောက်ပြန်တဲ့သဘောကြီးပဲနောက်ကြာကြာသိတော့သိတာသိတယ်ခန္ဓာပေါ်မှာတော်တော်အယုံကြည်နေတော့အတွေ့အကြုံတော်အားနေပါဘာကြောင့်လဲတွေ့ရသိရတဲ့မငြိမ်ပသက်တဲ့ဖောက်ပြန်ခြင်းတွေ့ရစရာလုံးဝမရှိဘူးသဲသက်ခန္ဓာကိုပိလန္ဒထနဲ့နှိမ့်ဆက်တန္တာပဋ္ဌာန်နဲ့ပူပေါင်းလို့ဝိရိနာမထနဲ့ဥနာတိဥပုသင်္ကတ္တထနဲ့ပြောင်းလဲဖောက်ပြန်ပြုပြင်ဖန်တီးပြီးတော့ဒုက္ခပိနေတရားတွေပဲဒီခန္ဓာရတာအကောင်းမှုမြတ်စွာဘုရားရောခြင်းသူသည်ရူပံယုတ်ကိုအဘိနန္တိနှစ်သိသောထိုးသူသည်ဒုက္ခဆင်းရဲကိုအဘိနန္တိနှစ်သိဒီယုတ်ဒီခန္ဓာတွေ့ရလူခြင်းမှုဖြစ်တာဟာ
ตบาวะไม่ติดหรอกเอาตบาวะเลล่าจิโลติยะรอตัวเราหมู่ผัดตอกเลยว่ากูอ่ะผ่าล่ะไม่ถูกขานาตบาวเลล่าเมียนหลุติล่ะเนี่ยอธิโกก็กูตําว่าตีไปมั้ยผ่องเปลี่ยนเลยหลอผ่องเปลี่ยนนี่ ယောဂီဒီခန္ဓာကိုလေ့လာတော့ခန္ဓာကြီးအမှန်တရားတွေစုပေါင်းထားတဲ့သဘာဝတရားစုလို့သင်ကြားနိုင်ထားတော့အမှန်တရားစုပေါင်းထားတဲ့ခန္ဓာကိုမသိရှိရှိနဲ့လေ့လာကြည့် လေလာကြည့်တော့ခန္ဓာဒီပရမဖြစ်တဲ့အတိုင်းဒီပရမလေ့လာပြီးရောက်ဖြစ်တဲ့လက္ခဏာကိုပြရုပ်ပဏလက္ခဏာရူပံဖောက်ပြန်ပြောင်းလဲမငြိမ်မသက်တဲ့လက္ခဏာကြီးရုပ်ပရမပဲမိမိကမှန်တာသိဖို့လေလာတဲ့ယောဂီတွေဖောက်ပြန်တဲ့သဘောနောက်ကသိလဲ ถ้าขันธ์ยุบปรมะกูอมันติเดมันแน่ใดติเดตัมมาทิฏฐิญาณผ่องแจ้งในตะโบหลุไปไล่โยคีตาวะหาอมันตะโบเตยปรมัตติสุบ้องท่าในขันธ์กู ปรมาภวสีอมันเตยอสุก็ป้องเลยลูกนี่หมดล่ะโยคีอลุโยคีตาชาวผู้ฝูบ่หมอบผู้ขานาภวสีท่าเรยุคปรมัสสุเรดีตบอเตยนี่ล่ะเมษิตะไม่หลอกผู้ผ่องเปลี่ยนเปียงเลยตัวกระดิงง้ารองจูอินตันนี้เหมี่ยนมาเร ယောဂီအသိဟာတမျိုးတုံချာနာသွားတဲ့ဖောက်ပြန်မှုပဲပေါင်းယုံပြီးတော့စုပေါင်းပြီးတော့သိလျာတဲ့ဖောက်ပြန်တဲ့သဘောဒီလိုသိတဲ့အချက်တွေမှာမင်းရတော့တစ်ချက်သိတာဖောက်ပြန်တဲ့သဘောအဲ့ဒီတစ်ချက်ထဲမှာပါသွားတဲ့ဖောက်ပြန်မှုတွေဟာဂရိနဲ့ချီပါသွားတာမင်းတို့ဖောက်ပြန်တယ်လို့မင်းတို့ညံနဲ့ มุยตะลุติยะเดตะเฉ่หาไอ้มะญิงมะเตผ่องเปลี่ยนเจ็ดดิกะรีเนฉิปาโรเอ็มดำยาบ่ล่ะมิมิรุติเดตะเฉ่หาเปียงเล่ผ่องเปลี่ยนหมู่ดิเยตั่วลุมะไนอองกูอะมะยาจิผ่องเปลี่ยนบ่บ่ล่ะดิผ่องเปลี่ยนเจ็ดเปียงเล่เจ็ดดิหา ဦးရည်နားရည်သေးရည်ပို့နေပါတယ်ဆိုရင်မင်းတို့ဖောက်ပြန်တယ်လို့တစ်ချက်သိတယ်အသိဟာဦးနာသေးကိုဂရီပေါင်းများစွာရောက်အောင်ပို့
chao fue cana, eh. Lo arre, di cana, chao, me miro, kuma, lila, lo dia. Cana, eh, piegaro, chao, ave. Poa, chai. Poa, bom, miado, gavavo, miado, a dilen la vera. A vidia, machilo, dilo, hobby, ambi, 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 no, water, how the option? Very enemy, daylight. เงินดันนี้เนาะพี่จ้องติหลู่ตัวรามุเปี้ยนแน่ตัวรามุเป็ดแน่ตัวชื่อแซ่บอยู่ทุกข์มาผิดทุกข์เป็ดแน่เมษวยตางราโรจุงลูกปารวิยะปู่รู้เสวนสารู้ดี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 เกษาน้องอตัวตะเป็ดผู้เว้ยตางราอเลยยับผู้เว้ยถ้าจ้ะขานาดิผิดนี่ได้ยัดถ่าผู้ได้จ้ะๆ ผ่องเปลี่ยนในตะโบสุดาชุบปรมากิริยามะผิดเดมูลเตียเป็นกูเตียเมมิริขานาเนี่ยผ่องเปลี่ยนหมู่เล่ละเล่จินในเดสิทธิ์ ขานาเนี่ยตะภาวะผ่องเปลี่ยนหมู่ตุ่ยတော့ผ่องเปลี่ยนในตะโบหลุไล่ไปผ่องเปลี่ยนในตะโบกิเลสมันผิดหลุผ่องเปลี่ยนเด้หลุไล่ไปได้เสียกิเลสมันผิดกิเลสมันผิดเดขานาปรมัตต์กูผ่องเปลี่ยนหลุตีได้เฉยหามิมิหลุกิเลสดาที่ใส่มากัดตัดพอได้สุดได้ดิใส่จี้တော့ ท่องเปลี่ยนรู้ติเนี่ยเฉยมากิเลสละกัดลงไม่ได้กิเลสอ่ะญิจิอ่ะปูลงกินนี่แหละเฉยดีเฉยอ่ะเมษสรพระอีกาน้อยังไปกูแม่โกตัตตนวิทุริยะนิพพานตัวตั้วผู้จะจ้องดีတော့ขี้ดิที่มีสัตตรอติริปสารดีติริปสารนี้บาเว้ ไอ้ดิบิบาลเลบาเนี่ยแม่ผู้นี่ก็ล้างตัวได้โยคีปกปู่ดิชี้อู้สว่าตัตตันนวิทุริยาตัตวะรู้กิเลสมาสัญเจจินปรมอจุยะเอาผ่องเปลี่ยนในตัวกิเลสมาผิดแต่ปรมอายุตัตวะสัญเจวีปรมะสงญาในอจุ ผ่องเปลี่ยนได้ผ่องเปลี่ยนได้หลุตีได้ตีได้กิเลสมันผิดกูกิเลสมันผิดได้ตัตตนวิทุติยาสัญเจรัตตะก็ผิดแม้ผู้นี้ก็ตั้วผู้เอกานะแม้สรจะจ้องดีโลกิยาลักขณะในปู่กูผิดตั้วไป
And then Jodhya Ji Mare Kisa. Kilidama Akaida. Then is Zema Sengilipu. Jaja Pogjane Lu Seka Seka. The way, eh? Loka Pridona, Lomatic Maya, Jodhya Juya. Poco da no me mauja. Madu Luna. These were young chitty, talk up with you. Darin Yinim. A day where of Binya, I own a killila, Wally Melusware. A day. Binya own a killer a killila. Wame. So in a busuian would do in Lomyam. To the Achu. Sabido Pogian and Woriwe. Kana Oma Li Miala Takana Penguwe, Mulawe. Fera would be the immediate way. Don't quite drop another than the Achu Maya. Go see just the same with Chung Ying. Daddy Achu. Pogian at the whole. Saka Saka, the Yinjin Larinya. The Jodia Ria Nyayala Digvaya. We were the Nanyanya says it there. The Wawadia Pogia Mudu. Dini Kaimamu Machine, Piercy, the Lord Vail. We were on a bega, Nizari Agarina, Sure. Pied the Lord Chian is sure one. Nyan says it devil. Kana lama wae. Pew parbago dini de tue. Nyan says it devil, never another physically action or no so. And do him medicine and water. Kulunga Pianchiro Kana Pengu Chete Pogia Muru Tavi de Ti, Tidema Yuji Muru, very power. Mimi Dira Kana is the Bawa de Apogia Mu, the Mure Dina. Very Adi Dema, Nyan Dema, Sensing Aro Nyayala Digamaya Sure. A lady, young, young, yinche, yinche, young. No, no, the Harubakan in the Yukihar and Nandihar Alu. Jesus, young Macaune, Jido, Majin, eh? Joke, I were a Ubakap Shiba. The Harubaka, take Dunya, young. Derekhana Lavoye. Lose your Mahoud, Gurazia Macone, the Wawa. Machin, Machinia, Madizin, with Vivi near it, where? Ari, Avinia, Niana la Pripa, Cata, Zinchete, Jauzo. Logi, we were in a Sunyan in the Logudra. Mania Punya, Dora. Longampianji, Pau Piana, Miamia, the Jew. Josa Sule. A chain nail on you. Bye, 请闭嘴。请闭嘴。请闭嘴。